ཁྱོས་བལྟས་ན་ང་ཆི་ཟིག་རིག་གི། ང་འདི་ག་ཡོད་སོང་ན་ངེད་ཀི་ཡུལ་གི་སྲོག་ཆགས་ལ་ང་ངོ་ཤེས་ཀྱི་མ་རེད། འོ་རེད། སྲོག་ཆགས་ཟེར་ན། ད་ལྟ་ང་ཞིང་ཐོག་ཚོགས་འདུ་འགྱོ་དང་ཕྱིར་ར་ཡོང་བ། ངེད་ཀི་མཛོ་རྒན་མ་བཙོང་བ་དང་། ངས་ཁྱོད་གསེར་གི་ཁེབས་ཅན་ཟིག་ཉོ། འོ་འདི། ཁྱོད་ད་ཐེངས་སོང་ནམ་ཟིག་ཕྱིར་ཡོང་རྒྱུ། ཉི་མ་གསུམ། བཀའ་དྲིན་ཆེ་ད། ཟུར་ཀ་གཅིག་གི་དྲ། མ་ར་མ་ར་གཅིག་གི་དྲ། ང་ཁྱེད་ལྟ་གི་ཞ་བཟོ་གི་སོང་། ཨ་རོ་རྒད་པོ། ཨོ། ད་ཧ་ལ་འཇུག་གོ། ཨོ་ལ་ནི་སོང་ཆུ་ཤ་ཏོ། ཡ་ཡ་ཡ། རྒན་མོ། ཁྱོད་འདིར་ཤོག་ལ། ཡ། ངའི་སྨན་འདི་གང་དུ་འཇོག། ད་ངོ་མ་བྱ་ཚོགས་གི། ཨ་ཆོ་འདི་ག་སྡེ་བ་གཅིག་གི་བསྡད་དང་། ཁ་རྩང་ཁི་ཉིན་ཁིར་ང་ཡུལ་ན་མེད་དྲི་ན། ངེད་ཀི་སྲོག་ཆོད་རྐུ་མ་གི་སོང་ཟིག། དེ་ན་ཉེན་རྟོག་པ་གཏུག་ན་ཆོག་གི་མོ། ཨ་རོ། ཁྱོད་ད་སོ་མ་འཇིག་རྟེན་དང་ཐོན་ཟིག་པ། དེ་ཆི་མྱི་བོར་སོང་ན་ར་བཙལ་ཡེ་མི་རྙེད་གི་ར། གང་ལྟར་ཀྱང་ང་བཤད་ཅི་བཟོ་ནོ། ནངས་ཀ་སྔ་སེ་ཉི་རྩེ་ཡར་ཤར་ར། ངེད་ཀི་སྲོག་ཆོད་ཡར་ཀ་བྲག་དམར་ངོ་མ་བརྒྱབ་ན། ཨ་ཆོ་སྡེ་བ་གི་ས་རུ་ཆོ་མ་ནས་ནའང་ན་ཅ་ཡི་ཐག་གི་ཆོད་ཆུ་མིན་ནི་ང་བཀོད་པ་མེད། ཁག་མེད་གི། ཁག་མེད་གི། ཁྱེད་སྒོ་ཁའི་སྒོ་ཟོག་རྐུ་མས་ཁྱེར་སོང་ན་ཁག་མེད་གི། མེད་གི་ལ་ན་བཅའ་རྒྱུ་དེ་ན་ཉིན་རྒད་པོ་ལ་བཤད་སྲོལ་ཡོད་ནི་རེད། ཧ་ར་ཁང་འདྲེ་འདྲེ་ཟིག་བ་ན་ཕྱིར་ར་བན་འདྲེ་འདྲེ་ཟིག་རྒྱག་ག་ཟེར་ནི་རེད། ངུ་སོ་སྡེ་དཔོན་གིས་བཤད་ནོ་འཐད་པ་ཡིན། རང་སེམས་མ་ཉེས་ཡ་མེད་ན་ཕྱིན་ཆད་འཇིགས་ཁ་མེད། ངུ་སོ་ན་བཅའ་ཐུབ་བ། ད་ཁྱོད་ཤིང་ཏོག་འཇོག་དགོས། ད་ནངས་ང་སུས་ཀྱིས་ང་ཁ་པར་གཏོང་དུས་ན་ངས་ཞང་ཀྲང་བཤད་དང་། ཨ་ཙི་མི་རྒྱུ་མཚན་ཚང་མ་བཤད་དང་། ད་འཇོག་དགོས། ཁྱེད་བལྟས་ན། ཨ་ཙང་སོག་ཁང་གི་ཀ་གང་ཅི་དེ་སུ་ཟིག་གི་ཡིན་རྒྱུ་རེད། སོག་བཏང་ནོ་དེ། ཨ་ཙང་གི་གོ་ཀ་ཟིག་རེད། ཁྱོད་སོང་སྡེ་བ་གི་མགོ་བདའ་རྒྱུ་ཆི་ཟིག་གོ་ནས། དེ་ད་ཁྱེད་ཅང་མ་ཤེས་ནོ་གི་ཐག་རེད་ཡ། དེ་ཨ་ཆོ་སྡེ་བ་ནང་གི་ཡིན་ནོ་ག་ལ་ག་ཡིན། ཁྱེད་དེ་ལ་ངའི་ནང་ཀ་ད་མ་ཎི་ཁང་ནང་ནས་ས་ར་ག་ར་ཟིག་ཡོད། ཨོ། ངའི་མྱིང་ཚེ་རིང་ཟེར། ང་ག་དེ་དཔོན་ཚང་གི་སོ་སྐྱེ་ནོ་མ། ངས་ཚེ་ཆུང་སོ་མ་འདི་ཁང་བཞག་ནི་ཡིན། ངའི་མྱིང་ང་བློ་ལྡན་ཟེར། སྡེ་དཔོན་ཚང་གི་སོག་རྐུ་ནོ་ང་མིན། ངས་ཆོས་སྐྱོང་སྲུང་མ་ཁང་བཞག་གི་དམ་བཅའ་ནི་ཡིན། ངའི་མྱིང་ང་བཀྲ་ཤིས་འབུམ་ཟེར། ཞང་ཀྲང་། ཨོ། སོག་རྙེད་ཐལ། ད་རུང་མ་རྙེད་ཐལ་ཡ། སྡེ་བ་ནང་གློག་མིག་མང་ནི་མིན་ནས་ཁྱེད་ཡི་གློག་མིག་གི་རྙེད་ན་ལྟོས། ཨོ་ཨོ། གློག་མིག་ཨ། གློག་མིག་མ་བལྟས་ཡ། ཨ་ར་ར་ཁྱེད་ན་མ་ཆ་ལ། ཡ། ད་ཁྱེད་ན་མི་བཅའ་རྒྱུ་ཡིན། དེ་རིང་ཁྱོད་སྡེ་བ་གི་ས་རུ་ཁྱོད་ཚང་མ་འདི་ཅིག་སེ་ཚོགས་སོ་དེ་ན། ད་རྐུན་མ་ནང་མི་འདུག་ཁོ་ཐག་པོ་ཡིན་ནི་རེད། ད་རྐུན་མ་ཕྱི་ཟིག་ཡིན་དགོས་ནི་རེད། ད་སྔུན་ཏག་ཏག་གོ་ཞིང་བྲན་གི་ལ་ཁ་པར་ཐོན་ཐལ། འུ་ཆོས་བརྙན་མིག་ག་ཅིག་ལྟོས་ཟིག། དེས་ན་འུ་ཆོས་བརྙན་མིག་ག་ལྟ་རྒྱུ་འཐེན་ནོ་ཆོ་གི་ལག་པ་ནང་མ་ཞིག་བཀྱག་ན་ཆོག་གི། ཐལ་ལ། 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 ཡ། ཆོག་གོ། གློག་མེ་ང་ད་ལྟ་གི་འགྱོ། བློ་ལྡན། ཁྱོད་དེ་དགོང་ཕྱིར་ར་ཐོན་ནོ་ལ་ངེས་གི་ཡོད་གོ། ཡ། ཨོ། ད་ཐོན་ཡ། ནང་ལ་ཆིག་ནང་ལ་ཆིག། ཆི་ཟིག་བཏང་ཐལ། སྡེ་དཔོན་ཁྱིམ་ན་ཡོད་གི། ཁྱོས་ང་རེ་མ་ཤོད་ད། ཆི་ཟིག་བཏང་ཐལ། ཨོ། ཇ་ཟིག་འཐུང་ད་རེད། དེ་དུས་ད་གནངས་ཉིན་ཏག་ཏག་ད་ཟླ་3་གི་ཁ་གང་འདུག་གི། ད་འཁྱེར་ཡོང་གི། གནངས་ཉིན། དེ་ཆི་རེད། ད་ཁྱེད་ཟླ་3་གི་གཉེན་ཁ་ཚང་ལྟ་དགོས་ནི་རེད། ཁག་ཅིག་གི་ནང་ཟླ་3་གི་གཉེན་ཚང་མ་ཡོད་ཟེར་གི། ཟླ་3་ཡིན། ཟླ་3་ཡིན། ཟླ་3། ཨོ་ལེ། ཁི་ཆོས་དེ་མོ་ཟིག་བཤད་གི། ཟླ་3་གི་ནང་ནས་ཁག་ཅིག་རྒྱུག་དགོས་ཟེར་གི། ད་ལྟ་ཡིན་ན་གནངས་ཉིན་ད་འཁྱེར་ཡོང་གི། ཡ། ཁྱེད་ཆོ་ཅི་ད་ཚང་མ་ངོ་འདོམ་གང་དྲི་དེ། ད་ཉི་མ་གཅིག་རེད་མོ། སང་ཉིན་འཁྱེར་ཡོང་གི་ཡ། ཉི་མ་འདི་ཁྱོད་ཡོད་ན་འདི་མོ་ལས་ཀ་མང་ཟིག། ཁྱོད་གང་ཟིག་ཅིག་ཐོན། ང་དེ་རིང་གན་ན་སྡེ་དཔོན་གི་གློག་མིག་ལྟ་གི་སོང་ཟིག། དེ་སོང་ནི་མིན་ནི། གློག་མིག། ཨོ་ལེ། ད་གནངས་ཀ་གནངས་ཉིན་ཁྱེར་ཡོང་རྒྱུ་ཟེར་གོ་གི། ད་ཟླ་3་གི་གཉེན་ཚང་མ་ཡོད་ནི་ཟིག། ད་རྐུན་མ་དོག་ར་སུ་ཡིན་ཤེས་རྒྱུ་རེད། ཨ་རོ། ཁྱེད་གོ་ནི། ད་ཉལ་རེ། ཁྱོད་ཉོལ་ར་ད། ཉལ་རྒྱུ། ཁྱོས་ངའི་ཕྱོགས་ངོ་མ་འདང་ཟིག་རྒྱག་མྱོང་། ཁྱོད་དོ་དགོང་ས་མ་རིག་གོ་ངའི་ཁ་དཔའ་ཟོག་ཁྱོས་ཁུར་བཏང་ནི་ཟིག། ཁྱོས་ང་རྐུན་མ་མིན་ནོ་ཤེས་ཤེས་མེད་ལ་ད། དེ་ངས་ཤེས་ཡོད། ནངས་ཀ་སྡེ་བ་ཀུན་གོ་ཡོང་ངས་གློག་མིག་གི་བརྙན་ན་བལྟས་དྲི། ད་ང་འཇིག་རྟེན་འདི་ན་ཡོད་རྒྱུ་མ་རེད། ཁྱོས་འདང་ཟིག་རྒྱོབ་ར། ངས་བརྐུས་མྱིང་ཟིག་ཁུར་བསྡད་ན་ད་ང་ཚེ་ཐོག་འདི་ན་འདུག་སྲོལ་ཟིག་ཡོད་ག། ད་རུང་བཟང་། ཤི་སོང་ན་ད་དོན་དག་འདི་ཚར་སོང་ནི་རེད། ད་ཁྱོད་བ་གི་མ་ཚད། འོ་ན་ཆི་ཟིག་རྒྱུ། ད་ཁྱོས་དང་དེ་འདང་ཞིག་གི་མ་འདུག་ཧ། ན་ངས་ཆི་ཟིག་རྒྱུ། སྡེ་དཔོན་དང་། སྡེ་དཔོན་ཐོན་དང་། ཟོག་ཆི་ལས་བོར་སོང་ནི་རེད། ཨེ་ཏྲ་ར། འཚོ་བ་རོལ་དགོས་ག། ཡ། ད་ཁྱོད་ཚང་མ་དོ་དགོང་སྡེ་བ་གིས་སྲུང་གོ་ནི་འདུག་ཡ། ཡ་ཡ་ཡ། ཁྱོད་ཆི་གོ་ནི། ང་སུ་ཟེར་གི། ཁྱོས་ད་དགོང་མོ་མུན་ནག་ནང་ཟ་ནི་ར་ནག་པོ་རྒྱ་ཡེ་གང་འགྱོ་ནི། ཁྱོས་ཁྱེད་རང་གི་འོར་ནོ་ལ་ཤེས་ཀྱི་མ་རེད། ངས་ལ་རང་གི་རང་ག་འོ་འཇོག་རྒྱུ་ན་བསམ་གི།